ଆରେ ନିର୍ଜୀବ ଧନୁକୁ ବାବୁ ତୁମେ ଭାଙ୍ଗିଲ। ଯେତେବେଳେ ତୁମେ ବାବୁ ମଥୁରା ଗଲ, ବାବୁ ମଥୁରା ଗଲ। ନିର୍ଜୀବ ଧନୁକୁ ବାବୁ ତୁମେ ଭାଙ୍ଗିଲ। କହ କହ ଗୋ କଳା କାହ୍ନୁ, କହ କହ ଗୋ କଳା କାହ୍ନୁ, ମତେ କଥାଟେ ବୁଝାଇ ଗୋ, କହ କହ ଗୋ କଳା କାହ୍ନୁ, ମତେ କଥାଟେ ବୁଝାଇ ଗୋ, କହ କହ ଗୋ କଳା କାହ୍ନୁ। ଏ ନନି, ଆର୍ ଧନୁ ଠାରୁ ଏକ ପୁତ୍ର ଜନମ ହେଲା, ବାବୁ ଗୋ ଜନମ ହେଲା। ଏ ଧନୁ ଠାରୁ ଏକ ବ୍ୟକ୍ତି ଜନମ ହେଲା, ବାବୁ ଗୋ ଜନମ ହେଲା। ଏ ବହୁ। ବହୁଲ। କାଇଁ ହେଲା? ହେ ଧନୁ ଠାରୁ ଏକ ପୁତ୍ର ଜନ୍ମ ହେଲା ଲୋ। ଗୋଟେ ବ୍ୟକ୍ତିଟେ ଜନ୍ମ ନେଲା। ମାଲୋ, ହେ ଧନୁରୁ ଗୁଡ଼ା ଜନମ ନଉଛନ୍ କାଁ ଗୋ ମାମୁ? କହ ସେଇ ପୁରୁଷଟି କିଏ ସେ ଥିଲା? କହ କହ ଗୋ କଳା କାହ୍ନୁ, କହ କହ ଗୋ କଳା କାହ୍ନୁ, ମତେ କଥାଟେ ବୁଝାଇ ଗୋ, କହ କହ ଗୋ କଳା କାହ୍ନୁ, ମତେ କଥାଟେ ବୁଝାଇ ଗୋ, କହ କହ ଗୋ କଳା କାହ୍ନୁ। ଏ ନନି, ଯେତେବେଳେ କଂସ ନିମନ୍ତ୍ରଣରେ ଅକ୍ରୁର ତାଙ୍କୁ ନେଇ ଆସିଥିଲା ମଥୁରାକେ, ହଁ, ହଁ। ସେ ସମୟରେ ସେନକେ ଯାଇକରି ଗୋଟେ ଧନୁ ଭଗ୍ନ କରିଥିଲା। ସତେ ଲୋ, ହଁ। ଯେ ସେ ଧନୁ ଯେତେବେଳେ ଭଗ୍ନ ହେଲା, ହଁ। ସେ ଧନୁରୁ ଗୋଟେ ଦିବ୍ୟ ପୁରୁଷଟେ ଉତ୍ପନ୍ନ ହେଇଥିଲା। ସେ ପୁରୁଷଟା କିଏ? ଆର୍ ଗୋଟେ ନିର୍ଜୀବ ପଦାର୍ଥରୁ କେନ୍ତା ଗୋଟେ ଜୀବଟେ ଉତ୍ପନ୍ନ ହେଇଛେ। ହଁ, ହଁ। ନାଇଁ କା? ସତେ ଲୋ। ଇ କଥା ଯଦି କହିଦେବେ, ତାହେଲେ କୃଷ୍ଣ ଭଗବାନ ବୋଲି ନିହାତି ବିଶ୍ୱାସ କର୍ମା। ଆଗୋ ବାବୁ, ଯେନ୍ କଥା ପଚରାଇଛ ମନ ବହୁ, ଇ କଥା ଯଦି କହିଦେଲା ଆମେ ବିଶ୍ୱାସ କର୍ମୁ ଗୋ ପିଲା। ସଖା, ଜୁହାର। ତୁଇ ଜାନିଛୁ? ମୁଇଁ ଝାଡ଼ାରେ ପଲେଇ ଆସେ। କାଣା? ଝାଡ଼ା ଯିବୁ? ହଁ। ଯା। ହଁ, ହଁ। ଯା, ଯା, ଯା। ଆ ତ ଆ। ଆ ତ ରେ ବେଟା। ଆ। ବସି ନ ବେଟା, ପତ୍ର ବୋଲୁଛେ। ଥିଲା, ଥିଲା, ଇସିନ୍ ଝାଡ଼ା ଗଲା ବୋଲବି। କାଁ ହେଲା ଝାଡ଼ା? ଝାଡ଼ାର କାଁ ଟାଇମ୍ ଅଛେ କାଁ? ଯେତେବେଲେ ବି ତ ଲାଗ୍ବା। ଅସି ନ ବେଟା, ପତ୍ର ବୋଲୁଛ। କଥା କହିଦେଲେ ଦେବ କାଁ ବର? କହେମି ହେନ୍ତା ବୋଲି। କହ। ନା ଗୋ। ହେଁ? ଇ କଥା କହିଦେଲେ ଦେବ। କାଣା? କାଣା, କାଣା? ଇ କଥା କହିଦେଲେ ଦେବ କାଁ? କାଣା ନେବ ଯେ? ଦହି ମହି ଟିକେ ଦେବ। ଗୋ, ଆମର ଦହି ଖାଉ। ମତେ ବାସି ପଖାଲ ବାସି ଥିର୍ ଟିକେ ଦେବ। କେତେ ଦିନ ହେଲାନ ଦହି ଖାଉଛ? ଇଟା, ଏଇ ପିଲା ତ ଛୁଆ ଦିନୁ ଖାଏସି। ମୁଇଁ ଆଗରୁ ଖାଉଥିଲି ଯେ ଏବେ ଛାଡ଼ିଦେଲି ନ, ବଡ଼ ହେଲି ନ। ହଁ, ଯ ଝାଡ଼ାରୁ ପଲେଇ ଆସବ, ତାପରେ ଯାଇକିରି ଜଣା ପଡ଼ବା। ମତେ ବାସି ଥିର୍ ଟିକେ ଦେବ, ଡଙ୍ଗାରେ ରୁକି ଦେଲେ ବି ଚାଟି ଚୁଟା କରି ପଲାମି। ଏ ନନି, କହ, କହ। କେନ୍ତା ହେଇଛେ ଜାନିଛୁ କାଁ? କେନ୍ତା ହେଇଛେ? ଯେ କୃଷ୍ଣ ଭଗବାନ ଯେତେବେଳେ ଗୋପପୁରୁ ମଥୁରାକେ କଂସ ଯାତ୍ରା ଦେଖି ଗଲେ, ହଁ, ହଁ। କିମ୍ବା ଧନୁ ଯାତ୍ରା। ହଁ। ଯେ ସେ ଧନୁକେ ଯେତେବେଳେ ଭାଙ୍ଗିଦେଲେ, ସେ ଧନୁରୁ ଗୁଟେ ପୁରୁଷ ଜନ୍ମ ହେଲା। ହଁ। ସେ ପୁରୁଷର ନାଁ କାଏଁ ନା? କାଣା? ଆର୍ ଗୁଟେ ନିର୍ଜୀବ ପଦାର୍ଥରୁ କେନ୍ତା ଗୁଟେ ଜୀବଟେ ଉତ୍ପନ୍ନ ହେଇପାରିଲା? ଇ କଥା ତ? କହ, କହ। ଆଗୋ, ଇ କଥା କହିଦେଲେ ମୋର୍ ମାଇଁ ପଛେ ନିଜେ ତୁମେ ହେଲେ ଦେବ। ଏ ପିଲା, ମୋର୍ ମନକେ ଗଲେ ପୁରା ଖୁଲି ଖୁଲା କରି ଦେବେ। ଆମେ ଜାନୁଛୁଁ। ଇ କଥା କହିଦେଲେ ଖୁଲବେ ବୋଲି ମୁଇଁ ଜାନଲି। ଆଗୋ, ଆଗୋ, ମତେ ନେଇ ଦେଲେ ନେଇ ପଛେ ଦେବ। ଆର୍ ଭିତରକେ ଟିକେ ଡାକବ। ଏ ପିଲା, ପହଲା କହ ତ। ଆଗୋ ମୋର୍ ମାଇଁ। କହ, କହ। ଇ ସଜନୀ ଗୋ, ଏ ସୁନା ମୁହି, ସପୁର ମୁହି ଗୋ, ତୁମେ ଶୁଣ ମନ କର୍ଣ୍ଣ ଦେଇ। ଶୁଣୁଛୁ ଗୋ ପିଲା। ଏ ସଜନୀ ଗୋ, ମୋର। ଯେତେବେଳେ କଂସ ଧନୁ ଯାତ୍ରା କରୁଛେ, ଆଗୋ ଅକ୍ରୁର ଆସିଲା ଗୋ ଚିତ୍ରରଥ ଧରି। ଏ ଅକ୍ରୁର ଆସିଲା ଗୋ ବିଚିତ୍ର ରଥରେ ଗୋ, ବିଚିତ୍ର ରଥରେ। ମାଇ ଗୋ, ମତେ ମଥୁରାକେ ରଥେ ନେଲା ବସାଇ। ସଜନୀ ଗୋ, ମୋର ରାନୀ ଗୋ, ମୋର ସୁନା ଗୋ, ସପୁର ମୁହି, ସୁନା ମୁହି ଗୋ, ତୁମେ ଶୁଣ ମନ କର୍ଣ୍ଣ ଦେଇ। ମୋର ଦୋଷ ନାଇଁ। ହାୟ, ଆଖି କାନା ନାଇଁ। ତୁମେ ତ ଚୁପଚାପ ଶୁଣବ, ଆମର ପାଖେ କାହିଁ ଆଉଛ? ଯଦି ଆଇବ ପାଇ ବି ଯିବ କି, ଗ୍ୟାରେଣ୍ଟି ତ ନାଇଁ। ଯଦି ଆଇବ ବୋଲେ ମତେ ପାଇ କରି କରି ନେବ। ଯେ ଅକ୍ରୁର ଯେତେବେଳେ ବିଚିତ୍ର ରଥ ଧରିକରି ରାମ କୃଷ୍ଣକେ ମଥୁରାକେ ଧରିକରି ପଲେଇ ଗଲା। ହଁ, ହଁ। ସେ ମଥୁରା କଟକେ କେନ୍ତା ହେଇଛେ? କେନ୍ତା ହେଇଛେ? ଆଗୋ ଧନୁ ଯାତ୍ରା କରିଲା କଂସ। ଦେଖି ଧନୁ ହେଲି ଉସତ, ଦେଖି ଧନୁ ହେଲି ଉସତ। ସେ ଧନୁକେ ମୁଇଁ ଗୋ ଦୁଇ ଖଣ୍ଡ କଲି। ସେ ଧନୁକେ ମୁଇଁ ଗୋ ଦୁଇ ଖଣ୍ଡ କଲି ଗୋ, ଦୁଇ ଖଣ୍ଡ କଲି। ଯେତେବେଳେ କୃଷ୍ଣ ଭଗବାନ ଧନୁକେ ଭାଙ୍ଗିଦେଲେ, ହଁ, ହଁ। ସେ ଧନୁ ଦୁଇ ଖଣ୍ଡ ହେଇଗଲା। ହଁ, ହଁ। ଆଗୋ ମୋର ଧନ। କହ, କହ। ଆଗୋ ପୁରୁଷଟେ ବାହାରି ଗଲା ପଲାଇ, ସ୍ୱର୍ଗେ ଗଲା ପଲାଇ। ସଜନୀ ଗୋ, ମୋର ଧନ ଗୋ, ତୁମେ ଶୁଣ ମନ କର୍ଣ୍ଣ ଦେଇ। ସେ ଧନୁରୁ ଗୁଟେ ଦିବ୍ୟ ପୁରୁଷ ବାହାରିକିରି ପଲେଇଗଲା। ହଁ, ହଁ। ଯେ ସେ ପୁରୁଷ କାଁ ହେଲା ଯେ ବାହାରିକିରି ପଲାଲା ଜାଣିଛ? କାଁ ହେଲା ଯେ ବାହାରିକି ପଲାଲା? ଆଗୋ ସତ୍ୟ ଯୁଗେ କପିଳ ମୁନି। ହଁ, ହଁ। ସ୍ନାନ କରୁଥିଲେ ସଜନୀ ଗୋ, ସ୍ନାନ କରୁଥିଲେ ସଜନୀ। ସତ୍ୟ ଯୁଗେ ଯେତେବେଳେ କପିଳ ମହର୍ଷି ନର୍ମଦା ନଦୀରେ ସ୍ନାନ କରୁଥିଲେ। ସ୍ନାନ କରୁଥିଲେ। ଯେ କପିଳ ମହର୍ଷି କେନ୍ତା କରିଛନ୍? କେନ୍ତା କରିଛନ୍? ଆଗୋ ଦଣ୍ଡ ଛତ୍ରକୁ ତାର କୂଳେ ଥୋଇ ଦେଲେ। ଏ ଦଣ୍ଡ ଛତ୍ରକୁ ତାର କୂଳେ ଥୋଇ ଦେଲେ ଗୋ, କୂଳେ ଥୋଇ ଦେଲେ। ଆଗୋ ମୋର ଧନ, ସେ ଦଣ୍ଡ ଛତ୍ରକେ, କମଣ୍ଡଳକେ ଯେତେବେଳେ କୂଳରେ ଥୋଇ ଦେଇକରି କପିଳ ମହର୍ଷି ସ୍ନାନ କରୁଛନ୍। ସ୍ନାନ କରୁଛନ୍। ଇନ୍ଦ୍ରଙ୍କର ପୁତ୍ର ଅଙ୍ଗାର ପର୍ଣ୍ଣକ ଦେଖି ପାଇଲା। ଅଙ୍ଗାର ପର୍ଣ୍ଣକ। ଯେତେବେଳେ ଅଙ୍ଗାର ପର୍ଣ୍ଣକ ଦେଖିଦେଲା, କେନ୍ତା କରି? କେନ୍ତା ହେଇଛେ ଜାଣିଛ କାଁ? ହଁ, ହଁ। ଆଗୋ ଧନୁର୍ ପାଶକେ ଆସିଲା ଧାଇଁ। ସଜନୀ ଗୋ, ସୁନା ମୁଖୀ ଗୋ, ତୁମେ ଶୁଣ ମନ କର୍ଣ୍ଣ ଦେଇ। ଆଗୋ ମାଇ। ଆହା। ସେ କପିଳ ମହର୍ଷି ଯେତେବେଳେ ସ୍ନାନ କରୁଥିଲେ, ଅଙ୍ଗାର ପର୍ଣ୍ଣକ ପଲେଇ ଆସଲା। ହେନ୍ତା କାଁ? ଦେଖିଦେଲା ଯେ କପିଳ ମହର୍ଷିର ଦଣ୍ଡ ଛତ୍ର କୂଳରେ ଥୁଇ ଦେଇଛେ ଆର୍ ତାର କମଣ୍ଡଳୁ ଥୁଇ ଦେଇଛେ। କେନ୍ତା ହେଲା? ସେ ଅଙ୍ଗାର ପର୍ଣ୍ଣକ କେନ୍ତା କଲା ଜାନିଛ କାଁ? କେନ୍ତା କଲା ଗୋ ପିଲା? ଆଗୋ ଦଣ୍ଡ ଛତ୍ର ଧରିଲା ହସ୍ତେ। ଫିଙ୍ଗି ଦେଲା ସମୁଦ୍ର ଗର୍ଭେ ଗୋ, ଫିଙ୍ଗି ଦେଲା ସମୁଦ୍ର ଗର୍ଭେ। ସେ ଦଣ୍ଡ ଛତ୍ରକେ ହସ୍ତେ ଧରିକରି ସମୁଦ୍ର ପାଣିକେ ଫିଙ୍ଗି ଦେଲା ଅଙ୍ଗାର ପର୍ଣ୍ଣକ। ଯେତେବେଳେ ଜଳରେ ଭାସି ଭାସି ଦଣ୍ଡ ଛତ୍ର ଯାଉଛେ, ଆଗୋ ମୋର ଧନ। କହ, କହ। ସ୍ନାନରୁ ଆସିକରି ଯେତେବେଲେ ଦଣ୍ଡ ଛତ୍ର କୂଳେ ନେଇନ, କପିଳ ମହର୍ଷି ଯେତେବେଲେ ଖୋଜିଲେ, ଖୋଜିଲେ। ଆଗୋ ଧରିତ୍ରୀ ମାତା ଗୋ ଦେଲେ ବତାଇ। ସେ ଦଣ୍ଡ ଛତ୍ର ଲାଗି ଯେତେବେଲେ କାନ୍ଦି ପକାଲା, ହଁ, ହଁ। ଧରିତ୍ରୀ ମାତା ସେ କପିଳ ମହର୍ଷି କାନ୍ଦିକେ ସହି ନି ପାରଲା। କାଏ ସହି ନାଇଁ ପାରଲେ? ଆର୍ କାଁ ବୋଲିକରି କହିଲେ? କାଁ ବୋଇଲେ? ଆଗୋ ଧରିତ୍ରୀ ମାତା ଗୋ ଦେଲେ ତ କହି। ସଜନୀ ଗୋ, ମୋର ଧନ ଗୋ, ତୁମେ ଶୁଣ ମନ କର୍ଣ୍ଣ ଦେଇ। ଆଗୋ ମୋର ମାଇ। କହ ଗୋ ବାବୁ। ଧରିତ୍ରୀ ମାତା ଯେତେବେଲେ କହିଦେଲେ, ହଁ, ହଁ। ରେ କପିଳ ମହର୍ଷି, ଆର୍ ଅଙ୍ଗାର ପଣ୍ଡକ ଇନ୍ଦ୍ରର ପୁତ୍ର ତୋର ଦଣ୍ଡ ଛତ୍ରକେ ଫିଙ୍ଗି ଦେଇଛି। ହଁ, ହଁ। ଆର୍ ତୁଇ କାଁ ହେଲା କାନ୍ଦୁଛୁ, ଆର୍ ତୁଇ କେନ୍ତା କରି ଆଣବୁ ଯେ ସେ ଚିନ୍ତା କରବେ। ବେଶ, ବେଶ। କପିଳ ମହର୍ଷି ଅଙ୍ଗାର ପଣ୍ଡକକେ ଅଭିଶାପ ଦେଲେ। କାଁ ବୋଇଲେ? ତୁଇ ମୋର ଦଣ୍ଡ ଛତ୍ର ଇନ୍ଦ୍ରର ପୁତ୍ର ଫିଙ୍ଗି ଦେଇଛୁ। ହଁ, ହଁ। ତୋତେ ମୁଇଁ ଆଜି ଅଭିଶାପ ଦଉଛେଁ। ବେଶ, ବେଶ। କେନ୍ତା କାଁ? କାଁ ବୋଲିକରି ଅଭିଶାପ ଦେଲେ? କାଁ ବୋଲି ଅଭିଶାପ ଦେଲେ? ଆରେ ବୃକ୍ଷ ରୂପେ ହେବୁ ଜନମ। ଅଙ୍ଗାର ପଣ୍ଡକରେ କଲୁ ଗୁମାନ। ତୋର କେଡ଼େ ଗୁମାନ, ତୋର ଏଡ଼କି ଗୁମାନ ଯେ ମୋର ଦଣ୍ଡ ଛତ୍ରକେ ଫିଙ୍ଗି ଦେବୁ ତୁଇ। କହ, କହ। ତୋତେ ମୁଇଁ ଆଜିର ଦିନୁ ଗୁଟେ ଅଭିଶାପ ଦଉଛେଁ ବୋଇଲେ। ସତ୍ କଥା। ତୋତେ ଆଜିର ଦିନୁ ଗୁଟେ ବୃକ୍ଷ ହେଇକରି ଜନ୍ମ ହବ ବୋଇଲେ। ବୃକ୍ଷ ହେଇକି ଜନ୍ମ ହବ ବୋଇଲେ। ଆଗୋ ମୋର ଧନ। ହଁ, ହଁ। କପିଳ ମହର୍ଷି ଯେତେବେଲେ ଅଭିଶାପ ଦେଲେ, ଅଙ୍ଗାର ପଣ୍ଡକ ମୁଡ଼ିଆ ମାରିଲା। ହେନ୍ତା କାଁ? ଯେ ପ୍ରଭୁ, ମୁଇଁ ଯଦି ଗୁଟେ ମଣିଷ, ମୁଇଁ ଯଦି ଗୁଟେ ବୃକ୍ଷଟେ ହେଇକରି ଉତ୍ପନ୍ନ ହେମି କିମ୍ବା ଜନ୍ମ ହେମି, ମୁଇଁ କେନ୍ତା କରି ମୁକ୍ତି ପାଇମି କହ। ହଁ, ହଁ। ଏ ସମୟରେ କାଁ ବୋଇଲେ? କାଁ ବୋଇଲେ? ତୁଇ ଯେତେବେଲେ ବାଉଁଶ ବୃକ୍ଷଟେ ହେବୁ, ସେ ବାଉଁଶ ବୃକ୍ଷକେ ବ୍ରହ୍ମା କାଟବେ। ହଁ, ହଁ। ଆର୍ ଗୁଟେ ଧନୁଟେ ତିଆର କରବେ। ହଁ, ହଁ। ଧନୁଟେ ଯେତେବେଲେ ତିଆର କଲେ, ସେ ଧନୁ ଇନ୍ଦ୍ରକେ ଦେଇଥିବେ। ସେ ଧନୁ ନାଁଟା କାଣା ଏ ବାବୁ? କଂସ ଯେତେବେଲେ ଇନ୍ଦ୍ରକେ ଜିଣିଲେ, ହଁ, ହଁ। ସେ ଧନୁଟା ଚୁରେଇ ହେନ୍ତା କାଁ? ଯେ ଚିନ୍ତା କଲା, ଇ ଧନୁ ଯାତ୍ରା ମୁଇଁ ନିଶ୍ଚୟ କରମି। ସତେ? ଆର୍ ଇ ଧନୁ ଯାତ୍ରା କରମି ଯଦି ରାମ କୃଷ୍ଣକେ ଗୋପ ମଥୁରାକେ ଆନମି ଆର୍ ମୁଇଁ ମାରମି ବା। ହଁ, ହଁ। ଆଗୋ ମୋର ଧନ। କହ ଗୋ ବାବୁ। ସେଥିର୍ ଲାଗି ବୋଲି ସେ ଅଭିଶାପ ଯେତେବେଲେ ଦେଇଦେଲେ, ଆଗୋ ଅଙ୍ଗାର ପଣ୍ଡକ ଗୋ, ଆର ପକାଲା କାନ୍ଦି। ସତେ ଅଙ୍ଗାର ପଣ୍ଡକ ଗୋ କାନ୍ଦି ପକାଇ। ସଜନୀ ଗୋ, ସପୁର ମୁଖୀ ଗୋ, ତୁମେ ଶୁଣ ମନ କର୍ଣ୍ଣ ଦେଇ। ଇ ସମୟରେ କପିଳ ମହର୍ଷି କହୁଛନ୍, ଆରେ କଂସ ଧନୁ ଯାତ୍ରା କରିବ। ରାମ କୃଷ୍ଣକୁ ଯେ ଡାକିବ, ରାମ କୃଷ୍ଣକୁ ଯେ ଡାକିବ। ଶ୍ରୀକୃଷ୍ଣଚନ୍ଦ୍ର ଯେ ଆର୍ ଧନୁ ଭାଙ୍ଗି ଦେବେ। ଶ୍ରୀକୃଷ୍ଣଚନ୍ଦ୍ର ଯେ ଧନୁ ଭାଙ୍ଗି ଦେଲେ ରେ, ଧନୁ ଭାଙ୍ଗି ଦେଲେ। ସେ କୃଷ୍ଣ ସେ ଧନୁକେ ଯେତେବେଲେ ଭାଙ୍ଗି ଦେବେ, ହଁ, ହଁ। ତୁଇ ଧନୁରୁ ବାହାରି ପଡ଼ିବୁ। ହେନ୍ତା କାଁ? ଆରେ ଦିବ୍ୟ ରଥେ ସ୍ୱର୍ଗ ପଲାବୁ ତୁଇ। ସଜନୀ ଗୋ, ମୋର ରାନୀ ଗୋ, ତୁମେ ଶୁଣ ମନ କର୍ଣ୍ଣ ଦେଇ। ହେଲା କିରେ ଗୋ? ତୁମର ତ ଯାହାର ଯେମନ୍ତ ପ୍ରକୃତି, ତାର ଚୂଳେ ଆଚରିବ ସେହିପରି ରୀତି। ଯାହାର ଯେମନ୍ତ ସ୍ୱଭାବ ଆର୍ ଗୁରୁ କହିଲେ କିସ ହେବ? ମୋର ପାଖେ ଆସଲେ ମତେ ସତେଲ ଯୋଜନ କାଁ ହେଲା ପତରା? କାଁ ହେଲା ସବୁ ଯୋଗ? ମୁଇଁ ତୁମର କାଁ ଦୁଷ କଲି? ମୁଇଁ ତୁମକେ କାଁ କଲି ପହଲା କହ। ମାମୁ ଗୋ, ଏନ୍ତା ବୁଠି ପିଲାମାନକୁ ବିଶ୍ୱାସ ନାଇଁ କରବୁ ଗୋ। ବୁଠି ବାଲା ନି ରେ, ଠିକ ଅଛେ। ବୁଝିଲ କି ନି? ହଁ। କଥାରେ ଅଛେ ପରେ, ଉଷର ମଧ୍ୟେ ସୁଠି ଆର୍ ମୁନୁଷ ମଧ୍ୟେ ବୁଠି। ହଁ। ମାମୁ ଗୋ। ଆରୁ ବିଡ଼ି ପିଇବ ଠୁଟି, ଯଦି ନିଶା ଲାଗବା ଲାଗି ପିଇବ ବୋଲେ ନି କାଁ? ହେ ପିଇକି ଫିକି ନି ଦିସନ ଅଧା। ହଁ। ହେଟା ଜହ ନିଶା ଲାଗବା। ଆଗୋ ମାମୁ, ହଁ। ମୁନୁଷ ବୁଠି ହେଲେ ଗଲା, ହେ କାନ୍ଥି ଧସକି ଗଲା, ଗଲା। ଶୁନ ତ, ମାହାଦି ଭୁସ୍କି ହେଲେ ଗଲା ରେ, ଆର୍ କାନ୍ଥି ଧସକି ଗଲେ ଗଲା। ବୁଠି ହେଇଛୁ ଯେ କେନ୍ତା କୁଟୁଛେଁ ଦେଖୁଛୁ କାଁ? ଉଧଲି, ଉଧଲି। ଆଗୋ। କହ, କହ। ସେ ଅଙ୍ଗାର ପର୍ଣ୍ଣ ଯେତେବେଳେ ରାମକୃଷ୍ଣ ଯେତେବେଳେ ଧନୁ ଭାଙ୍ଗିଦେଲେ, ହଁ, ହଁ। ବାହାରିକି ପଳେଇଗଲା। ହେନ୍ତା କାଁ? ଆର ବିଶ୍ୱାସ ଥିଲେ ଗୋ ଧନ, ହରିବଂଶ ସତେ ଦେଖିବ ପୁନ। ହରିବଂଶକେ ଦେଖବ। ହଁ, ହଁ। ଆଗୋ ତୃତୀୟ ଖଣ୍ଡର କଥା ମୋର ଲବଙ୍ଗଲତା। ତୃତୀୟ ଖଣ୍ଡର କଥା ମୋର ଲବଙ୍ଗଲତା ଗୋ, ମୋର ଲବଙ୍ଗଲତା। ମାଇ ଗୋ ଚାଣ୍ଡାଲ ନାଗ ଯେ ପଦ ଜୁଳଇ। ସପୁର ମୁହିଁ, ସୁନା ମୁହିଁ, ମୋର ଗୁମାନୀ, ମୋର ସଜନୀ ଗୋ, ତୁମେ ଶୁଣ ମନ କର୍ଣ୍ଣ ଦେଇ। ଗଣେଶ, ହେଲା ବୋଇଲେ ଦିଅ ବଲ। ହେଲା ବୋଇଲେ ଦିଅ, ଖୁଲାନ ଦିଅ। କାଣା? ଶୁନ ତ, ବାବୁକେ ଖାଇବାର୍ ଲାଗି ଦେଲେ ଦେବ।